ଭଲ ହଉଛେ, ନେଇଯାଅ। ଦେନେ ସେ ଆଉ ଅଣ୍ଡା ଆଳୁ ଗାଳୁ ନେଇଯିବି, ସେଠିକି ରାନ୍ଧିବା ଫାଙ୍କା। ଭାତଟା ହେଇଗଲାନି, ଆଉ ଟିକେ, ଆଉ ଟିକେ। ହେଇଯିବ। ମୋରଟା ହେଇନି। ମୁଁ ଖାଲି 10 ସାଙ୍ଗେ ସାଙ୍ଗେ ହେଇଯିବ, ଖାଲି ଭାତଟା ଆଉ ଟିକେ ହେଇଯାଉଛି। ଫୁଟୁଛି ଭାତ। ଆଉ ଖାଲି ମୋର 10 ମିନିଟ୍ ବାକି ଅଛି। ଚିନି ଦରକାର, ଚିନି ଦରକାର, ଚିନି ନହେଲେ ହବ। ଇଏ ହଉଛି ଜୟର। ଆଉ ଟିକେ ଖାଲି ଭାତଟା ହେଇଯାଉ। ଇଏ ଆଣ୍ଟି, ଇଏ ଏଠି ସବୁ ନା ପାତ୍ର। ଏବେ ଡାଇନିଂ ସେ ସାଇଡ୍। ଏ ବୀଣା, ଦେ ଇଏ ଆଉ କିଛି। ଚାଟଣୀ ଆଉ ଗୋଟେ ଖାଲି ପାମ୍ପଡ଼, ଆଉ କିଛି ନାହିଁ। ଆଉ ମିଠା, ଦହି ତ ଅଛି ଘର, ଥଣ୍ଡା ବି ତ ଅଛି। ଆଉ ଦରକାର କିଛି? ଭିଡ଼ିଓ। ମିଠା କେତେଟା ଆଣିବା? ମିଠା ଆଣିନି, ଯାଉଛି ନେଇ ଆସିବି। 30 ପିସ୍, 30, 40 ପିସ୍। ହେ ନା, ଦାଦା, ଏକା 20ଟା ମିଠା, ମିଠା। ପାଞ୍ଚ ପିସ୍ ନେବେ ନା ଖାଲି ସେମାନଙ୍କ ପାଇଁ ତ? ଏକା ସେମାନଙ୍କ ପାଇଁ 10 ପିସ୍ କାନ୍ଦରା ଆଣ। ଫାଲତୁ ଖର୍ଚ୍ଚ ଟିକେ କରୁଛି। ଆଉ ଇଏ ପାମ୍ପଡ଼। ଛୋଟ ବାଲା ନା ବଡ଼? ଛୋଟଟା। ଆମର ଖାଲି 5 ମିନିଟ୍ ଅଛି ଭିଡ଼ିଓ କରତେ। ଗୋଟେ ଦୁଇଟା ପ୍ୟାକେଟ୍ ନେଲେ ବେଶୀ ପଇସା ନବନି। ପଚାରିଦେବ କେତେ ପିସ୍ ଅଛି, 40 ଟଙ୍କା। ହଉନି ଭିଡ଼ିଓ ତ। ଆଉ ତାହେଲେ ମିଠା। ମିଠା 10ଟା ଆଣିବ। ହଁ, 10ଟା ଆଣିବ, 20ଟା। 10 ମିନିଟ୍ ବାକି ଭିଡ଼ିଓ। ଭାଇ, ଯଦି ବୀଣା ମାଉସୀ ତୋର ମାଉସୀ ହେଲା, ତାହେଲେ ସେମାନେ ତୋର କାଟିଦେବ ହେଲା, ବଡ଼ ହେଲେ କାଟିଦେବ, ଆଳୁ ପୁଣି କରିବ ହେଲା। ବେଶୀ ଲଙ୍ଗ। ଆଉ ଇଆଡ଼କା? ଯଦି ବୀଣା ମାଉସୀ ତୋର ମାଉସୀ ହୁଏ, ତାହେଲେ ସେମାନେ ତୋର ପେସା କେରକମ ଥାଳି ଅଛି ତ ଘର ନା? ସେ ତ ତୋର ମଉସା ହେବେ, ପାଗଲା ମରା। ଅଛି ତ, ଥାଳି ତ ଅଛି ତ। ଚୁପ୍। ବେଶୀ କି ଅଛି ତ? ଥାଳି ତାଟିଆ ହେଇଯିବ, ଗିଲାସ ବି ହେଇଯିବ। ହଁ, ଥାଳି ତାଟିଆ ମାନେ ସେଇ ଇଏ ତାଟିଆ, ଥାଳି। କପ୍ ରେ, ପେପର କପ୍ ଆକା। ଟାଣ, ଟାଣ, ଆକେ କାଟି। ଏତ୍କି ତ? ହଁ। ଛାଡ଼ ତ, ଛାଡ଼। ଏଟା ବି ସେ କପ୍ ସେଟ୍। ସେଟ୍ ଗୁଡ଼ା ଭଲ ହେଇଛି, ଅଲଗା ଅଲଗା ହେଇଛି। ଦେଖି ଚିନା ମାଟି ଜାଗା। ନା, ପ୍ଲାଷ୍ଟିକ। ଏଇଟା କାଞ୍ଚ। ମୋଟେ ଲାଇଟ୍ଟା ଜଳେଇତେ ପଡ଼ିବ। ଲାଇଟ୍ ଜଳେଇ। ସେ ମୋ ଘର ଜିନିଷ କାଢ଼ିକି ଦେଖଉଛି ଯେ, ମୁଁ ଯଦି ଡେରି ହେଇଥିବ ଯାଇତେ ନା, ସେତେବେଳେ ଦେଖିବୁ। ସେଇ ତୁମ ଡାଇନିଂ ସେଟ୍, କପ୍ ସେଟ୍। ଡ୍ରୟାର ସଜେଇଛନ୍ତି, ଥାକ। ପଇସା ବି ଖୋଲା ହେଇନି, ଖୋଲିନି ମୁଁ। ପଇସା ବି ସବୁ ସେମ୍ ଜାଣିକି ଆଣିଛନ୍ତି ବାଛିକି। ଏଗୁଡ଼ା ଦିଆ ହୁଏ ଝିଅ ପାଇଁ। ବାକି ଅଲଗା ଅଲଗା ଅଛି। ମଥା ଢୁକାନି ତୁ। ଡାଇନିଂ ଫାଇନିଂଟା ସଜେଇ ଦେ। ହଁ। ନେକ୍ସଟ କିଏ? ଇଏ ହେଉଛି ମିଠୁ ପାତ୍ର। ମିଠୁ ପାତ୍ର ପଇସା ଦେଇଥିଲେ ନା କିସ? ବେଶୀ ମଥା ଢୁକାନି। ଲାଇଟ୍ ଜଳେଇଛ? ମୁଁ ବି ଜଳେଇ, ମୋଟା ଏଇଠି ଲାଇଟ୍ ଜଳା ଅଛି, ଦେଖ, ମୋ ସବୁ ଅଲଗା ଅଲଗା। ଭଲ ଲାଗୁନି, ଏଇଟା ଅଲଗା ଭଲ ଲାଗୁନି। ହେଇଗଲା ମୋ ଭିଡ଼ିଓ। ବେଶୀ ମୋର ହେଇଯାଇଛି ଭିଡ଼ିଓ ଗୁଡ଼ା। ପେଶି ପେଶି କେନେ ଡାକୁଛୁ? ମୋର ହେଇଗଲାଣି ଭିଡ଼ିଓ। ତୁ ପେଶି ପେଶି କେନେ ଡାକୁଛୁ? ଇଏ ଆମର ମେଡିସିନ ବାଲା ଯୋଉ ହୋଲସେଲ ମେଡିସିନ କୃପା ସିନ୍ଧୁ, ତାଙ୍କ ଗିଫ୍ଟ। ଦେଖାଯାଉ କଣ ଅଛି। ଶାଢ଼ୀ ଦେଇଥିବେ ବୋଧେ, ଆଶା କରାଯାଉଛି। ତାପରେ ଯାହା ହଉ। ଦୁଇ ଜଣ କରିବୁ। ଆଉ ଗୋଟେ କାମ କର। ଦୁଇ ଜଣ ମାଗିବୁ। ଶାଢ଼ୀଟା ଭଲ ହେଇଛି। ଆଉ ଗୋଟେ କାମ କର। ତୁ ଟିକେ ପଛେଇ ଯା। ତୁ ଟିକେ ପଛା କରିସ୍ ଖୁସି। ଏ ଇଏ, ମତେ ଆହୁରି ନେଇଯିବ କି ତୁମର? ଚલો, କିସ କରିବ? ମୁଁ ନ କଲେ ହବନି। ଯାଇଥିଲେ ଭଲ ହେଇଥାନ୍ତା ଆଉ। କାମ ତ କିଛି ବି ନାହିଁ, ଘରେ କିସ କାମ କରୁଛୁ? ଚલો, ପଇସା। ଛାଡ଼ତେ ବି ଯିବା କଥା, ବାଟେ। ହଁ, ତାହେଲେ ଚલો, ଛାଡ଼ତେ ଯିବ। ମୁଁ ଗାଧେଇନି, ମୁଁ ଆହୁରି ତୁମେ ଯଦି ପଳେଇବି, ତୁମେ ସେଠି ଗାଧେଇବ, ଗାଧେଇବ ତ କିଛି। ଏବେ, ଏ ବିନା, ସେଇଠି ଦେଖ ତ ପାପଡ଼ ଯେ ବେଶୀ ହେଇଥିଲେ ସେଇଟା। ସବୁ ନେଇ ଯାଇଥିଲେ ଏଠୁ, ସବୁ ସେଠି ନାହିଁ। କେଠି? ଏଠୁ ସବୁ ନେଇ ଯାଇଥିଲେ। ନେ। ମାନେ ତୁମର ସେଠିକି ନେଇ ଯାଇଥିଲ କି ବେଶୀ ଯାଇଥିଲା? ଆଉ ନ ଦେଖ, ପାମ୍ପଡ଼ ସବୁ ଜିନିଷ ନେଇ ଯାଇଥିଲେ। ଇଏ କାଇଁ ମା? ଡାକ ତ ମାକୁ ଡାକ। ରଖିଦିଅ ଏଗୁଡ଼ା ଛୋଟ ଗୁଡ଼ା ନା। ମାକୁ ଡାକ ତ। କରବେ। ଏଗୁଡ଼ା ଘରେ ରଖିଦେବା। ବା, ତୋ ଦିଦାକୁ ଡାକ, କିସ କରୁଛି ସେଠି? କିସ? ଝୁଟିଆଟା କାଇଁ? ସେ ମୁଁ ପଇସା ଇଏ କାଇଁ?